መርሐባ ብኩም ሐይሳም ወሐይሳት መተቅብለትና ሰላም እቀድም። ክለ ሰዓት ለልትዳለ አክባር ቀበት ዐድ ወካርጅ እቀድምኩም። ሰልፍ አርእስ አክባር። እት አቅሊም ጋሽ በርከ እግል መራቀበት ድጋዕ እበ ልትነሰእ ህለ ምስዳራት ፍገሪት ሰኔት ትትረከብ ክምሰል ህሌት ሸርሐ። እብ ደረጀት አቅሊም ግብለት እብ ፈን፣ ሜርሐት በርናምጅ ወክርን እቡ ለደርሰው ሰብ ምህነት ደሐረው። ዲብ ሕሊል በርከ ባካት አፊምቦል፣ ዲብ ዮም 9 ጁን እት ሐድ 30 ሄክታር አርድ ሐርስ ነድ ሳደፈ። ሩስያ ዲብ ሐልፈት ሰነት ለትቀደመ ይማም እት ፍዕል እግል ተአውዕል ዱሊት ክምሰል ህሌት ሐበረት። አሜሪካ ዲብ ተረፍ ፈርያት ነቢት ፈረንሳ ናይ 100 ምእታይት ጀማርክ እግል ትቀርር ክም ቀድር ሐዘረት። አውስትራልያ ወጃፓን ፈዓልየት እትፋቅየት መጃል ድፋዕ ወጣቀት አስክ እግል ተአንብት ክምታ ተአመረያ። መርሐባ ብኩም። ዲብ ተፋሲል አክባር እግል ንትዓደ፣ ዲብ አቅሊም ጋሽ በርካ እግል መራቀበት ጥጋዕ እበ ልትነሰእ ሀላ ምስዳር ፍገሪት ሰኔት ትትረከብ ክምሰል ህሌት ዲብ ሃይኮታ ዲበ ተሀየበት ሙሓደራት ትሸርሐ። ተፋሲል እሊ ከበር እሊ ምን ሳልሕ ሙሳ ወድ ሐቢብ። እት አቅሊም ጋሽ በርካ እግል መራቀበት ጥጋዕ እበ ልትነሰእ ለጸንሐ ምስዳራት ፍገሪት ሰኔት ትትረከብ ክም ህሌት እት ሃይኮታ ዲበ ተሀየበት መሓደረት ሸርሐ። ለምን 12 እዳረት ዳሕየት ለመጽአው መስኡሊን እዳራት ደዋይሕ፣ ልጃን ደገጊት፣ ዐባየ ዐድ፣ ወካይል ውዛራት ወእዳረት አቅሊም ለሻረከው እተ መሓደረት፣ እግል መራቀበት ሕማም ጥጋዕ እበ ለገብአ ናይ ዳፍዖት ወራቀቦት ሽቅል፣ ቅያስ ዐደዮ ዲብ ነቅስ መጽእ ምንመ ሀላ፣ ዲብ ገሌ ድዋራት ለትትርኤ ህመሌ ወኢራትዕ መትነፋዕ ናሙስያት መታክል ጋብእ ሰበት ሀላ፣ ዶር ወመሻረከት መስኡሊን እዳራት ደዋይሕ ወሰብ ሽርከት እግል ልዕቤ ልኢከት ቀደመት። ዲብ ፈረዕ ዓፍየት አቅሊም ጋሽ በርካ ናይ ዶሉ መስኡል መራቀበት ሕማም ጥጋዕ አሰይድ አማንኤል ምሕረተአብ ዲብ በህበዩ ሸረሕ፣ ሕማም ጥጋዕ መዳፍዐት ወስራይ ሐቆ ኢረክበ ምነ መብቅየት ላቶም ሕማማት ክምቱ እንደ ሐበራ፣ ምስል መትአንባት ከረም ቅያስ ዐደዮ እግል ኢሊዚድ፣ ሸዐብ አብሳር መዳፍዐት ለሕማም እብ ዋጅብ እግል ልትነፈዕ እቡ አትፋቀዳ። መስኡል ፈረዕ ዓፍየት ዶክቶር ወልዱ ዮሐንስ እብ ጀሀቱ፣ ልትነሰእ ለሀለ ምስዳራት ዲብ መራቀበት ሕማም እብ ዓመት፣ ጥጋዕ ህዬ እብ ፍንቲት ዶር ዐቢ ቀድም ሰበት ሀላ፣ እግል ዝያድ ፍገሪት መጅተማዕ እብ ሰብ መቅደረት ዓፍየት ለልትሀየቡ መምርሕ እብ ዋጅብ እግል ሊጊስ እቡ መክራ። ሙዲር ዓም ቅስም ከደማት እጅትማዕየት አሰይድ ፍራንኮ ኩባባ እብ ጀሀቱ፣ ዲብ መራቀበት ሕማም ጥጋዕ ርክብት ለህሌት ዐቦት እንደ ተሐፈዘት ዲብ ለትወቀለት ደረጀት ዐውቴ እግል ልትበጻሕ፣ ሙጅተማዕ ወሰብ ሽርከት ጀሃት እብ ፈዛዐት እግል ልሽቀው ትፋና። ሙሻርከት ዲብ ደንጎባ ደረጀት አምር ወካይል ዓፍየት ደገጊት ሐካይም አገር ለለዓበ ድሩስ እግል ልትነዘም አትፋቀደው። እብ ደረጀት አቅሊም ግብለት እብ ፈን፣ ሜርሐት በርናምጅ ወክርን እብ ፍዕል ወሸርሕ እት ደቅምሐረ ለደርሰው ሰብዓ ሰብ ምህነት ዮም 12 ጁን ደሐረው። ድሩስ ፈን ሜርሐት በርናምጅ ተአምርታ ሜርሓይ በርናምጅ ፈዳብ ፍንቲት ተረት ሜርሓይ በርናምጅ ዲብ ዕፌ ዓዳት፣ አህምየት ቅድረት መፋሀመት ዲብ ሜርሒት በርናምጅ፣ ሸክል መእተይ ዲብ መስራሕ፣ አትአማር ሙቀድም በርናምጅ፣ መዐደይ በርናምጃት፣ እዳረት አመቱ ኢተአመረት መሻክል፣ በሰጦት መተቅብለት፣ ፕሮቶኮል ወእዳረት አህምየት ለቦም አንፋር ወብዕድ አርእስ ለከምክም ዐላ። ደርስ መጃላት ክርን ሄኒ፣ ዓም ሸረሕ ሙሲቀት ወክርን፣ አሳስ ምህሮ አክራናት፣ መንፈዐት ንዛም አተንፈሶት ዲብ አክራናት፣ ምህሮ ዲብ ወቀሎት እብ ዕልም ለተለ ፈን ክርን፣ አህምየት መትላማድ ሕላይ ወአናሺድ ወመራዐየት ዓፍየት ንዛም ክርን ለልብል መፍሁም እቱ ለረከዘ ዐላ። ለድሩስ ለሀበ ፈናን ግርማይ አብርሃም፣ ለደርሰው ለአርአው ሕስር ወአክላቅያት ወቅት እንደ ሐመደ ለእሉ ከስበው አምር እብ ሽቁል እግል ልጠውሩ አትፋቀዳ። ሙዲር ዓም ቅስም ዓዳት ወርያደት አሰይድ አብርሃም ዮሐንስ እብ ጀህቱ፣ ለድሩስ ለሀለ መጋድዐት ለለአተምም ክምሰልቱ እንደ ሐበረ፣ ለደርሰው ዲብ ሽቁሎም ለሀለ መሕገዝ እግል ለአርትዖ ትፋና። ሓክም እቅሊም ግብለት አሰይድ ሀብተአብ ተስፋጽዮን እብ ጀህቱ፣ አህምየት ለድሩስ እንደ ዘክረ፣ እምበል ሕላለ ከዲም ዲብ ለትወቀለት ደረጀት ዐውቴ ለበጽሕ ሰበት ቱ፣ ለደርሰው ምህነቶም እግል ልጠውሮ አትፋቀደ። መሕበር ወጠን አዋልድ አንሳት ፈርዕ አቅሊም ጋሽ በርካ መትነዛሙ እንደ አደቀበ፣ መቅደረት አንሳት እግል ትተረድ ለወድዩ በርናምጅ እግል ልተላለ ክምሰልቱ ዮም 11 ወ12 ጁን ዲብ ባርንቱ እተ ለወደዩ እጅትማዕ ሸርሐ። መጦርለ ዲብ ስነ እጅትማዕ ወመናበረት አንሳት ወአንሳት ለረፈዐ ዓኢላት ለገብእ ጅህድ፣ ዲብ አስረቶት ዐዋዲ ዴራይ ወቅዌት እብ ዓመት፣ አስረቶት ህዳይ ስነት አዳም ለኢበጽሐ ወክሽቦ ህዬ እብ ፍንቲት ልትከደም ክምሰል ሀለ መስኡለት ለመሕበር አሰይደ ይሕደጋ ዮሐንስ አፍሀመት። መስኡሊን መሕበር ዲብ ሙዴርያት እተ ቀደመያሁ መካስብ ወድዕፍ ለከምክም ተቅሪር አንሳት እንደ ትነዘመያ፣ ዒን እተየን ለለአደምና እብ አርድየት እግል ትጥፈሕ ዲብ ወድያሁ ጅህድ፣ መሕበር ሐድ ቅድረቱ ዶር ክምሰል ቀድም ክም ፍገሪቱ ዲብ ለትፈናተ ድዋራት እቅሊም ለልትሐመድ ተቅይር ክምሰል ትረአ፣ ዛህረት ዐዋዲ ዴራይማ ዲብ ትነቅስ ክምሰል መጽአት አብርሃ። እምበል እሊ፣ መትነፈዕ አንሳት ዲብ ከደማት ዓፍየት ወተዕሊም ክምሰል ዐበ፣ መቅደረት ምህነት አንሳት ሰኒ ክምሰል ሄረረት ሐበረያ። መስኡለት ለፈርዕ አሰይደ ይሕደገ ዮሐንስ ደንጎባ፣ ደቃብ መቅደረት እቅትሳድ አንሳት፣ አንፋር ዓበዮት ወእተይ መሕበር ወሰኮት አስክ እለ ጅህድ ለጠልብ ሰበት ቱ፣ ሕሰር እንደ ተሀየበ እግል ልትከደም እቱ እንደ አትፋቀደት አንሳት፣ ብቁዕ ጀዋንበን እንደ ሐፍዘያ፣ እግል ዝያድ ፍገሪት እግል ልክደማ አትፋቀደት። ዲብ ኩልየት ተዕሊም ወዕሉም ህግየ ዐዲ ቀይሕ ምህናት ለደርሰው 291 ደረሳይ ወሸቃላይ ዲብ ዮም 13 ጁን ደሐረው። ለእት ክልኦት ውካን ለተሀየበ ናይ ሰለስ ወርሕ ድሩስ ምህናት ህግየ ዐረቢ፣ ተስዊር ቪድዮ፣ ቴክኖሎጂ ኮምፕዩተር፣ አርትዖት ስወር ቪድዮ ወግራፊክስ ለከምክም ዐላ። ዐሚድ ለኩልየት ዶክቶር ወልደትንሳኤ ተወልደ ዲብ ቀደመያ ከሊመት፣ ሩእየት ሸባብ እንደ በኔካ እግል ትትሐቀቅ፣ ምስል መሕበር ወጠን ሸባብ ወደረሳ ለትፈናተ በርናምጅ ክምሰል ልትሰርገል፣ ድሩስ ምህናት ህዬኒ ክፋል ናዩ ክምሰልቱ እንደ ሐበረ፣ ደረሳ መጦር ተዕሊም አካዳሚ ምስል ቴክኖሎጂ እግል ሊጊሶ ወርሖም እግል ልጠውሮ ምህም ክምሰልቱ ሸርሐ። ካትበት መሕበር ወጠን ሸባብ ወደረሳ ዲበ ኩልያት ሻበት ትዕግስት ዑቅበ እብ ጃታ፣ መሕበር ክል ሰነት እግል ደረሳ ብዝሓም ድሩስ እቡ ክምሰል ለአድሕር እንዳ ሐበረት፣ እሊ ምስል ለትፈናተያ ጀሃት ሕኩመት ወጀብሀት ወአንፋር ወሙአሰሳት እበ ለትገብእ መዓወነት ለልትነዘም በርናምጅ ፍገሪቱ ለተአትናይት ክምሰል ተ አብርሃ። ዲብ ኩልየት ዐዲ ቀይሕ ምን ሰነት 2023 እንዳ አንበተ ዝያድ 1000 ደረሳይ ለትፈናተያ ምህናት ክምሰል ደርሰው ልትአመር። ዲብ ሕሊል በርካ ባካት አፍሂምቦል ዲብ ዮም 9 ጁን እት ሐድ 30 ሄክታር አርድ ሐርስ ነድ ሳደፈ። ለነድ ፍንጌ ሙዲርየት ድጌ ወከርከበት ምን ከዛን ከርከበት ዲብ እንክር ግብለት ዲብ በህላ ድዋራት ቱ ለጀረ። እበ ብቆት 750 ዕጨት ዐርኮከብ፣ ሐድ 270 ዕጨት ዖበል ለብእቱ ዕጨይ አስል ክምሰል ደመረ ምን መአሰሳት እንሱስ ወዘርእ ሐርስ ቅብለት ምውዳቅ ጸሓይ እንደ አደገት ለበጽሐተን ሐብሬ አትአመረት። ለነድ እብ ዓመት አንፋር ለመአሰሳት ሸዐብ ወእዳረት ለባካት ዲብ መራቀበት ክምሰል አተት ሐበረ። ሰበብ ለነድ ሰብ ንዋይ ክል መዐል እግል መናበረቶም ለልትነፈዕ እበ እሳት እብ ዋጅብ እንደ ኢለቀሱና ለሐድገዋ እግል ትግበእ ክምሰል ቀድር ተሐበረ። ሐይሳም መተቅብለትና ዲብ አክባር ካርጅ እግል ንትዐዴ። ሩስያ ሐርብ ዩክረይን እብ ሰላም እግል ለአክትም ዲብ ሐልፈት ሰነት ዲብ አላስካ እተ ለገብአ እጅትማዕ ርኢስ ዶናልድ ትራምፕ ወርኢስ ቭላድሚር ፑቲን ለትቀደመ ይማም እት ፍዕል እግል ተአውዕል ዱሊት ክምሰል ህሌት ወዚር ካርጅየት ሰርጌ ላቭሮቭ ሐበራ። ዐዱ ለእብ አሜሪካ ትቀደመ ይማም ሰላም ክምሰል ትከበተቱ ወእግል ፈዓልየቱ ክምሰል ትከድም ለሸርሐ ወዚር ላቭሮቭ፣ ዩክረይን ክመ ልትሐዜ ትተለዩ ክምሰል ይህሌት አትዐገባ። ርኢስ ዶናልድ ትራምፕ ወርኢስ ቭላድሚር ፑቲን ዮም 15 ኦገስት 2025 ዲብ አላስካ ዲብ ወደዉ ታሪካይ ለትበህለ ህድግ ዲብ ቀድየት ሐርብ ዩክረይን ሰኒ ክምሰል ሀድገው ልትአመር። ሩስያ ርኢስ ዶናልድ ትራምፕ ዲብ ህድግ ለቀደመዩ ይማም ሰላም ሐርብ ዩክረይን እብ ሰላም እግል ለአክትም ለሔሰ ክምሰልቱ ትሸረሕ። ምናተ ድወል ኤውሮጳ ለናይ ሰላም መባደረት እግል ለዐንቅፈ ከድመ ክምሰል ህለያ ሩስያ ትሸኬ። እሊ ክእነ ዲብ እንቱ፣ አሜሪካ ዲብ ቀድየት ሐርብ ዩክረይን ለለሀድግ እብ ፍንቱይ ወፍድ ርኢስ ዶናልድ ትራምፕ ስቲቭ ዊትኮፍ ለልትመረሕ ሐሽም ዲበ መጽእ ወክድ ቅሩብ እግል ትንደእ ክምሰልቱ ሕኩመት ሩስያ ሐበረት። ርኢስ ትራምፕ ወርኢስ ፑቲን ዲብ ቀድየት ሐርብ ዩክረይን ወዕላቀት ድወሎም እብ ተለፎን ለሀድጎ ክምሰል ዐለው ልትአመር። አሜሪካ ዲብ ተረብ ፈርያት ነቢት ፈረንሳ ናይ 100 ምእታይት ወሱክ ጀማርክ እግል ትቀርር ክምሰል ትቀድር ሐዘረት። ፈረንሳ ዲብ ፈርያት ቴክኖሎጂ ዐዱ ወሱክ ጀማርክ ኢረፍዐት ምን ገብእ ለበርናምጅ እግል ትሰርግሉ ክምሰል ትቀድር ረኢስ ዶናልድ ትራምፕ ሐበረ። ፈረንሳ ለአሜሪካ ሀበቱ ተሕዚር እበ ከስስ ለሀበቱ በሊስ አለቡ። አሜሪካ ለስታት ዲብ ፍዕል ሐቆ አውዐለት፣ ዕላቀት ትጃረት ክልኤ ለደውለት እደ እግል ትግበእ ቱ ክምሰል ትቀድር ልትሐበር። ፈረንሳ ክል ሰነት እብ ወግም ሐድ 2.5 ቢልዮን ዶላር ለዐውሉ ፈርያት ነቢት ዲብ አሜሪካ ክምሰል ትነድእ ተቃሪር ለአፍህሞ። አውስትራልያ ወጃፓን ዲብ መጃል ድፋዕ፣ ጣቀት ወብዙሕ ለኢልትረከብ መዓድን እትፋቅየት አስክ ግርበት ናይ እለ ሰነት ክምሰል ተአነብት አትአመረያ። ክልኤ ለደውለት ከደማት ጣቀት ወተዕዲን ብዙሕ ለኢልትረከብ መዓድን ሕበር እግል ልሽቀያ ዲብ መአንበት ወርሕ ማዮ ክምሰል አተፈቀያ ዲብ ልትአመር፣ አውስትራልያ እግል መሽሩዕ ብዙሕ ለኢልትረከብ መዓድን 1.3 ቢልዮን ዶላር ሰዳይት ክምሰል ትወዴ ሸርሐት። እምበል እሊ፣ አውስትራልያ ወጃፓን 7 ቢልዮን ዶላር ለልትዋገም እትፋቅየት ዐስከርየት ክምሰል ፈረመያ ተቃሪር ዲብ ለሐብሮ፣ ለእትፋቅየት አውስትራልያ 11 መራክብ ጥዉራት ምን ጃፓን እግል ትዛበ ለትከምክም ክምሰልተ አፍሀማ። ለናይ መዓወነት እትፋቅየት ሰላም ወመስኩበት መንጠቀት እግል ለአክድ ሰኒ ክምሰል ቱ ሕኩመት ክልኤ ለጀሃት ለሐብራ። ከግድም ሐይሳም ወሐይሳት መተቅብለትና እግል ለሰዓት ለለዳለ አክባር ቀበት ዐድ ወካርጅ ዲብላ ትማም ህሌና። መታብዐትኩም ዲብ ሐምድ አርእስ አክባር እንደ ቀረኩ እግል እሳረሕ ምንኩም። ተዕሊም ጋሽ በርካ እግል መራቀበት ጥጋዕ እበ ልትነሰእ ህለ ምስዳራት ፍገሪት ሰኔት ትትረከብ ክምሰል ህሌት ሸርሐ። እብ ደረጀት እቅሊም ግብለት እብ ፈን ሜርሒት በርናምጅ ወክርን እቡ ለደርሰው ሰብ ምህነት ደሐረው። ዲብ ሕሊል ባርካ ባካት አፊምቦል ዲብ ዮም 9 ጁን እት ሐድ 30 ሄክታር አርድ ሐርስ ነድ ሳደፈ። ሩስያ ዲብ ሐልፈት ሰነት ለትቀደመ ይማም እት ፍዕል እግል ተአውዕል ዱሊት ክምሰል ህሌት ሐበረት። አሜሪካ ዲብ ተረብ ፈርያት ነቢት ፈረንሳ ናይ 100 ምእታይት ወሱክ ጀማርክ እግል ትቀርር ክምሰል ቀድር ሐዘረት። አውስትራልያ ወጃፓን ፈዓልየት እትፋቅ መጃል ድፋዕ ወጣቀት እግል ለአንብት ክምሰልቱ አትአመረያ። መታብዐትኩም ሐምድ።